အားလုံးပဲ မင်္ဂလာပါ။ ယနေ့ထိတိုင် အသက်ရှင်ခွင့်ပေးတဲ့ ဘုရားသခင် ကျေးဇူးတော်ကို အထူးပဲ ချီးမွမ်းပါတယ်။ ချစ်သော ဓမ္မမိတ်ဆွေများ အားလုံးပေါ်မှာလည်း သခင်ယေရှုခရစ်၏ ကျေးဇူးတော်နှင့် ငြိမ်သက်ခြင်း ကောင်းကြီးမင်္ဂလာများ ခံစားကြပါစေလို့ ဦးစွာ နှုတ်ခွန်းဆက်ပါတယ်။ အချိန်အနည်းငယ်ရတဲ့အခါမှာ ဘုရားသခင် နှုတ်ကပတ်တော်ကို လေ့လာခံယူကြပါစို့။ ဒီတစ်ပတ်မှာ ကမ္ဘာအရပ်ရပ်မှာ ရှိနေကြတဲ့ ခရစ်ယာန်ယုံကြည်သူ တော်တော်များများက သခင်ယေရှုရဲ့ ရှင်ပြန်ထမြောက်ခြင်းနေ့ကို အောက်မေ့ကြပါတယ်။ ပွဲတွေ လုပ်ကြပါတယ်။ ထိုနည်း၎င်းပါပဲ၊ ဒီနေ့ ကျွန်တော်လည်း သခင်ယေရှု ထမြောက်ခြင်းအားဖြင့် အကျိုးရှိလာတဲ့အကြောင်းနဲ့ ပတ်သက်ပြီးမှ ကျမ်းချက် 12 ချက်ကို ကျွန်တော် ပြင်ဆင်လာတာ ဖြစ်ပါတယ်။ ဒီကျမ်းချက် 12 ချက်ကို ဖတ်ခြင်းအားဖြင့် ခွန်အားယူကြပါစို့။ ဦးစွာပထမ ဟေဗြဲဩဝါဒစာ အခန်းကြီး 13 ပိုဒ်ငယ် 8 ကို ဖတ်ကြရအောင်။ ယေရှုခရစ်သည် မနေ့ယနေ့ နောင်ကာလ အစဉ်မပြောင်းမလဲ နေတော်မူ၏။ နှုတ်ကပတ်တော်အားဖြင့် အားလုံးပေါ် ဘုရားရှင် ကောင်းကြီးပေးပါစေ။ သမ္မာကျမ်းစာမှာ ဘယ်လို ဖော်ပြနေသလဲ။ ယေရှုခရစ်ဟာ မနေ့ယနေ့ နောင်ကာလ မပြောင်းမလဲ တည်ရှိနေတယ်ဆိုတာကို ဖော်ပြနေတာ ဖြစ်ပါတယ်။ ဒါဆိုရင် သခင်ယေရှုဟာ ယနေ့ အသက်ရှင်နေတယ်။ သခင်ယေရှုဟာ ထမြောက်ပြီးမှ ယနေ့ အသက်ရှင်နေတာ ဖြစ်တယ်။ အာမင်။ ဆက်လက်ပြီးမှ ကျွန်တော်တို့ သခင်ယေရှု ရှင်ပြန်ထမြောက်ခြင်းနဲ့ သက်ဆိုင်တဲ့ ကျမ်းချက်လေးကို ဖတ်ခြင်းအားဖြင့် ခွန်အားယူကြပါစို့။ ကောရိန္သုဩဝါဒစာ ပထမစောင် အခန်းကြီး 15 ဖြစ်ပါတယ်။ အပိုဒ်ငယ် 13 မှ 14 ကို ကျွန်တော်တို့ ကြည့်ရအောင်။ 15 အထိ ကျွန်တော်တို့ ကြည့်ရအောင်။ သေသောသူတို့သည် ထမြောက်ခြင်းမရှိလျှင် ခရစ်တော်သည် ထမြောက်တော်မမူ။ ခရစ်တော်သည် ထမြောက်တော်မမူလျှင် ငါတို့ဟောပြောခြင်း၌ အကျိုးမရှိ။ သင်တို့ယုံကြည်ခြင်း၌လည်း အကျိုးမရှိ။ ထိုမျှမက ငါတို့သည် ဘုရားသခင်၏ အမှုမှာ မမှန်သောသက်သေ ဖြစ်ကြ၏။ ဘုရားသခင် နှုတ်ကပတ်တော်မှာ ဘယ်လို ဖော်ပြနေသလဲ။ သေသောသူဟာ ထမြောက်ခြင်းမရှိရင် ခရစ်တော်ဟာ ထမြောက်မှာ မဟုတ်ပါဘူး။ သခင်ယေရှုခရစ်တော် ထမြောက်ခြင်းမရှိခဲ့ရင် သခင်ယေရှုကို ယုံကြည်သောသူတို့ဟာလည်း အကျိုးမရှိဘူး။ သခင်ယေရှုဟာ ကယ်တင်ရှင် ဖြစ်ပါတယ်။ သခင်ယေရှုဟာ အသက်ရှင်ပါတယ်။ သခင်ယေရှုဟာ တတ်နိုင်ပါတယ်လို့ ဟောပြောတဲ့ ဓမ္မဆရာတွေလည်း အကျိုးမရှိဘူးလို့ ဖော်ပြနေတာ ဖြစ်ပါတယ်။ ထိုမျှမကဘူးတဲ့ သခင်ယေရှုအကြောင်း ဟောပြောနေတဲ့လူဟာ မမှန်မကန်ဘဲ သက်သေခံနေသောသူ ဖြစ်ပါတယ်တဲ့။ ဆိုလိုတာ သခင်ယေရှု ထမြောက်ခဲ့ခြင်းမရှိရင် ယုံကြည်သူ အကျိုးမရှိသလို ဟောပြောတဲ့သူလည်း မုသာသုံးနေသောသူ ဖြစ်တယ်လို့ ပြောနေတာ ဖြစ်ပါတယ်။ သို့သော် သခင်ယေရှုဟာ အမှန်တကယ် ထမြောက်ခဲ့ပြီ မိတ်ဆွေ။ အာမင်။ ဆက်လက်၍ ကျွန်တော်တို့ ကြည့်ရအောင်။ အပိုဒ်ငယ် 17 မှ 18 ကို ဆက်ကြည့်ရအောင်။ ခရစ်တော်သည် ထမြောက်တော်မမူလျှင် သင်တို့သည် ယုံကြည်သော်လည်း အကျိုးမရှိ။ ဒုစရိုက်အောက်၌ ရှိကြသေး၏။ ထိုမှတပါး ခရစ်တော်ကို ယုံကြည်၍ အိပ်ပျော်သောသူတို့သည် ဆုံးရှုံးခြင်းသို့ ရောက်ကြပြီ။ ဒီမှာ ဘယ်လို ဆက်ပြောနေသလဲ။ ခရစ်တော်ဟာ ထမြောက်ခြင်းမရှိရင်၊ သခင်ယေရှုဟာ ထမြောက်ခြင်းမရှိရင် ယုံကြည်သောသူတွေလည်း အကျိုးမရှိသလို သခင်ယေရှုကို ယုံကြည်ပြီးမှ သေလွန်သွားတဲ့လူတွေလည်း ရှုံးသွားမှာပဲ။ ဆုံးရှုံးသွားမှာပဲ၊ အကျိုးမရှိဘူးတဲ့။ သို့သော် သခင်ယေရှုဟာ ရှင်ပြန်ထမြောက်ခဲ့ပါပြီ မိတ်ဆွေ။ ဆက်လက်၍ ကျွန်တော်တို့ ဆက်ကြည့်ရအောင်။ အပိုဒ်ငယ် 20 ကို ကျွန်တော်တို့ ကြည့်ရအောင်။ ဘယ်လို ရေးထားသလဲ။ ယခုမူကား ခရစ်တော်သည် သေခြင်းမှ ထမြောက်တော်မူ၍၊ အိပ်ပျော်သောသူတို့တွင် အဦးသီးသောအသီး ဖြစ်တော်မူပြီ။ အာမင်။ ဒီသမ္မာကျမ်းစာကို ကြည့်တဲ့အခါမှာ သခင်ယေရှုဟာ သေလွန်ခဲ့သောလူတွေ အားလုံးထဲမှာ ပထမဦးစွာ ထမြောက်သောသူ ဖြစ်ပါတယ်လို့ ပြောနေတာ ဖြစ်ပါတယ်။ ဒါကြောင့် သခင်ယေရှုကို အဦးသီးသောအသီးလို့ ခေါ်တာ ဖြစ်ပါတယ်။ အာမင်။ ဆက်လက်၍ ကျွန်တော်တို့ နောက်တစ်ချက်ကို ဖတ်ခြင်းအားဖြင့် လေ့လာကြရအောင်။ ရှင်ယောဟန် အခန်းကြီး 2 အပိုဒ်ငယ် 19 မှ 21 ကို ဘယ်လိုရေးထားသလဲ။ သခင်ယေရှုက ဒီဗိမာန်တော်ကို ဖျက်လိုက်ပါ၊ ငါ 3 ရက်အတွင်း ပြန်တည်ဆောက်မယ်လို့ ပြောလိုက်တာ ဖြစ်ပါတယ်။ ယေရုရှလင်အသင်းတော်၊ ယေရုရှလင်ဘုရားကျောင်း ဖြစ်ပါတယ်။ ယေရုရှလင်ဗိမာန်တော် ဖြစ်ပါတယ်။ ဒီဗိမာန်တော်ကို ဖျက်လိုက်ပါ၊ 3 ရက်အတွင်း ငါတည်ဆောက်မယ်လို့ သခင်ယေရှု ပြောလိုက်ပါတယ်။ ဂျူးလူမျိုးတွေက နားမလည်ဘူး။ သခင်ယေရှု ပြောနေတဲ့စကားကို နားမလည်ဘူး။ ငါတို့က 46 နှစ်တိုင်တိုင် တည်ဆောက်လာခဲ့တဲ့ ဘုရားကျောင်းကို၊ ဗိမာန်တော်ကို ဖြိုဖျက်ပြီးမှ 3 ရက်အတွင်း တည်ဆောက်နိုင်တာ မင်းက ဘယ်သူလဲ စသဖြင့် သခင်ယေရှုကို ငေါက်ပြီးမှ ပြောဆိုနေတာ တွေ့ရပါတယ်။ ဒါပေမဲ့ အောက်ပိုင်းကို ဆက်ကြည့်တဲ့အခါမှာ သခင်ယေရှုဟာ ယေရုရှလင်ဗိမာန်တော်ကို ပြောနေတာ မဟုတ်ဘူး။ သူ့ရဲ့ကိုယ်ခန္ဓာကို ပြောနေတာ ဖြစ်တယ်ဆိုတာကို တွေ့ရပါတယ်။ အာမင်။ ဆိုလိုတာ သခင်ယေရှုက ငါသေရမယ်၊ 3 ရက်မြောက်သောနေ့မှာ ရှင်ပြန်ထမြောက်ရမယ်လို့ ပြောနေတာ ဖြစ်ပါတယ်။ အာမင်။ သခင်ယေရှုက အမှန်တကယ်လည်း သေပါတယ်။ သင်္ဂြိုဟ်ပါတယ်။ 3 ရက်မြောက်သောနေ့မှာ ရှင်ပြန်ထမြောက်ခဲ့သော ဘုရား ဖြစ်ပါတယ် မိတ်ဆွေ။ အာမင်။ ဆက်လက်ပြီးမှ ကျွန်တော်တို့ နောက်တစ်ချက် ဆက်ဖတ်ပြီးမှ လေ့လာရအောင်။ ရှင်လုကာ အခန်းကြီး 24 အပိုဒ်ငယ် 5 ကို ကြည့်ရအောင်။ ဘယ်လိုရေးထားသလဲ။ ထိုမိန်းမတို့သည် ကြောက်လန့်သောစိတ်နှင့် ငို၍နေစဉ်တွင်၊ ထိုသူတို့က၊ သင်တို့သည် အသေကောင်ရှိရာအရပ်၌ အသက်ရှင်သောသူကို အဘယ်ကြောင့် ရှာကြသနည်း။ ဤအရပ်၌မရှိ၊ ထမြောက်တော်မူပြီ လို့ ရေးထားပါတယ်။ အာမင်။ အမျိုးသမီးတချို့တွေက သခင်ယေရှု ထမြောက်တော်မူတဲ့နေ့မှာ သင်္ချိုင်းကို သွားပါတယ်။ သင်္ချိုင်းကို သွားရှာပါတယ်။ သခင်ယေရှုရဲ့ အလောင်းတော်ကို သွားရှာပါတယ်။ သွားရှာတဲ့အခါမှာ သခင်ယေရှုရဲ့ အလောင်းကို မတွေ့ဘူး။ အဲ့ဒီအချိန်မှာ ဖြူသောဝတ်လုံကို ဝတ်ပြီးမှ ကောင်းကင်တမန်နှစ်ပါး ပေါ်လာပြီးမှ သင်တို့ဟာ သေနေသောသူတွေ ထားတဲ့နေရာမှာ အသက်ရှင်သောသူကို ဘာဖြစ်လို့ လာရှာသလဲလို့ ပြောလိုက်ပါတယ်။ ဒီနေရာမှာ မရှိတော့ဘူး။ သူ ထမြောက်သွားပြီ။ အာမင်။ ကောင်းကင်တမန်က ဒီလို ပြောသွားတာ ဖြစ်ပါတယ်။ ယခု လောကကြီးမှာ ခရစ်ယာန်အချို့တွေ သင်္ချိုင်းမှာ သခင်ယေရှုကို ရှာနေတဲ့ ယုံကြည်သူတွေ ရှိကြသေးတယ်ဆိုတာ ကျွန်တော်တို့ မျက်မှောက်ခေတ်မှာ မျက်မြင်ကိုယ်တွေ့ တွေ့ရပါတယ်။ အမျိုးသမီးတွေကို ကောင်းကင်တမန်က ရှင်းရှင်းလင်းလင်း ပြောလိုက်တယ်။ ဒီနေရာမှာ လူသေကောင်ထားတဲ့နေရာပါ။ ဘာဖြစ်လို့ အသက်ရှင်တဲ့သူကို လာရှာသလဲ။ ယခု ခရစ်ယာန်တွေ အများဆုံး တချို့တွေဟာလည်း သင်္ချိုင်းကို သွားပြီးမှ သခင်ယေရှုကို ရှာနေတာ တွေ့ရပါတယ်။ ဒါပေမဲ့ ဤအရာတွေ ထားပါတော့။ ကျွန်တော်တို့ သမ္မာကျမ်းစာကို ဆက်ပြီးမှ လေ့လာရအောင်။ ရှင်ယောဟန် အခန်းကြီး 20 အပိုဒ်ငယ် 27 ကို ကြည့်တဲ့အခါမှာ သခင်ယေရှုဟာ ရှင်ပြန်ထမြောက်ပြီးမှ သောမကိုယ်တိုင် သခင်ယေရှုရဲ့ လက်ဒဏ်ရာကို စမ်းခဲ့ရပါတယ်။ အာမင်။ သခင်ယေရှုရဲ့ နံဘေးတော်မှာ လှံထိုးတဲ့ဒဏ်ရာကို စမ်းခဲ့ရပါတယ်။ ဒါဆိုရင် သခင်ယေရှုဟာ ယနေ့ အသက်ရှင်နေတယ်ဆိုတာ ဘုရားသခင် နှုတ်ကပတ်တော်က ဖော်ပြနေတာ ဖြစ်ပါတယ်။ အာမင်။ ကျွန်တော်တို့ သမ္မာကျမ်းစာ ဆက်ကြည့်တဲ့အခါမှာ ရှင်ယောဟန် အခန်းကြီး 21 အပိုဒ်ငယ် 1 မှ 6 ကို ကြည့်တဲ့အခါမှာ သခင်ယေရှု ရှင်ပြန်ထမြောက်တဲ့နေ့ မနက် တပည့်တော်တွေက တိဗေရိအိုင်မှာ ငါးသွားဖမ်းကြပါတယ်။ တိဗေရိအိုင်မှာ ငါးသွားဖမ်းကြတဲ့အခါမှာ သခင်ယေရှုဟာ သူထမြောက်လာပြီးမှ သူ့ရဲ့ကိုယ်ကို တပည့်တော်တွေဆီမှာ တိဗေရိအိုင်နားမှာ လာပြတာ တွေ့ရပါတယ်။ တိဗေရိအိုင်နားမှာ သခင်ယေရှု သူကိုယ်တိုင် အသက်ရှင်ကြောင်းကို တပည့်တော်ရှေ့မှာ ထင်ရှားပြသသွားတာ ဖြစ်ပါတယ်။ အာမင်။ ဆက်လက် ကျွန်တော်တို့ လေ့လာတဲ့အခါမှာ တမန်တော် အခန်းကြီး 1 အပိုဒ်ငယ် 3 ကို ကျွန်တော်တို့ ကြည့်တဲ့အခါမှာ သခင်ယေရှုဟာ သူကိုယ်တိုင် ရှင်ပြန်ထမြောက်ပြီးမှ ရက် 40 တိတိ တပည့်တော်တွေကို ကိုယ်ကိုပြတယ်ဆိုတာ တွေ့ရတယ်။ အာမင်။ ဒါဆိုရင် သခင်ယေရှုဟာ ယနေ့ အသက်ရှင်နေသောသူ ဖြစ်တယ်၊ ပုဂ္ဂိုလ် ဖြစ်တယ်ဆိုတာကို ဖော်ပြနေတာ ဖြစ်ပါတယ်။ ကျွန်တော်တို့ သမ္မာကျမ်းစာကို ဆက်ကြည့်ရအောင်။ ကောရိန္သုဩဝါဒစာ ပထမစောင် အခန်းကြီး 15 အပိုဒ်ငယ် 3 မှ 6 ကို ကျွန်တော်တို့ ဖတ်ကြည့်တဲ့အခါမှာ သခင်ယေရှုဟာ ကျမ်းစာလာသည့်အတိုင်း အသေခံပါတယ်။ သင်္ဂြိုဟ်ပါတယ်။ သုံးရက်မြောက်သောနေ့မှာ ရှင်ပြန်ထမြောက်ခဲ့ပါတယ်။ ထိုမျက်မှန်က ကေဖကိုလည်း ကိုယ်ကိုပြခဲ့ပါတယ်။ တပည့်တော်တွေကို ကိုယ်ကိုပြခဲ့ပါတယ်။ ပြီးတော့ ယုံကြည်သူ အယောက် 500 မကသောသူတွေကိုလည်း သူ့ရဲ့ကိုယ်ကို ပြခဲ့တယ်ဆိုတာ ဖော်ပြထားပါတယ်။ ဒါဆိုရင် သခင်ယေရှုဟာ ယနေ့ အသက်ရှင်နေသော ပုဂ္ဂိုလ်ဖြစ်ပါတယ်။ အာမင်။ ထို 500 မကသောသူတွေက သခင်ယေရှု အသက်ရှင်နေတဲ့အကြောင်းကို ကမ္ဘာအရပ်ရပ်မှာ သက်သေခံပြီးမှ ယနေ့ ကျွန်တော် ကျွန်မတို့ဆီမှာလည်း ထိုသတင်းတော် ရောက်လာလို့ ဘုရားသခင် ကျေးဇူးတော်ကို ချီးမွမ်းပါတယ်။ ထိုသတင်းတော်ကို ကျွန်တော်တို့ဆီမှာ ရောက်လာပြီးမှ ဘုရားသခင် ကိုယ်တိုင် မွတ်သွင်းထားတဲ့ သမ္မာကျမ်းစာကိုလည်း ကျွန်တော်တို့ကို ဘုရားသခင် အပ်ပေးထားလို့ ဒီသမ္မာကျမ်းစာကို ဖတ်ခြင်းအားဖြင့် ကျွန်တော် ကျွန်မတို့ဟာလည်း နားလည်သဘောပေါက်ရတာ ဖြစ်ပါတယ်။ သခင်ယေရှုဟာ တကယ်အသက်ရှင်သောသူ ဖြစ်တယ်ဆိုတာ သိရပါတယ်။ အာမင်။ ဆက်လက် ကျွန်တော်တို့ နောက်တစ်ချက် ဆက်ကြည့်တဲ့အခါမှာ ကောရိန္သုဩဝါဒစာ ဒုတိယစောင် အခန်းကြီး 5 အပိုဒ်ငယ် 21 ကို ကြည့်တဲ့အခါမှာ သခင်ယေရှုဟာ ဖြောင့်မတ်သောသူ ဖြစ်တယ်။ သခင်ယေရှုဟာ အပြစ်ကင်းသောသူ ဖြစ်တယ်ဆိုတာ ဖော်ပြထားတယ်။ သို့သော် မဖြောင့်မတ်သော ကျွန်တော်တို့၊ အပြစ်မကင်းသော ကျွန်တော်တို့၊ ဘုရားသခင်ရှေ့မှာ မျက်နှာမရသော ကျွန်တော်တို့၊ ဘုရားသခင်နဲ့ ရန်သူဖြစ်နေတဲ့ ကျွန်တော်တို့၊ ဘုရားသခင်နဲ့ ဝေးကွာနေတဲ့ ကျွန်တော် ကျွန်မတို့ အယောက်စီတိုင်း၊ ဘုရားသခင်ရှေ့မှာ အပြစ်ကြီးသောသူများ၊ ဘုရားသခင်ရှေ့မှာ မဖြောင့်မတ်သောသူများဟာ ဘုရားသခင်ရှေ့မှာ ဖြောင့်မတ်သောသူ ဖြစ်လာအောင် လာလုပ်ပေးတယ်ဆိုတာ ဖော်ပြထားပါတယ်။ အာမင်။ ဒါဆိုရင် သခင်ယေရှုဟာ ယနေ့ အသက်ရှင်နေတယ်ဆိုတာ ထင်ရှားနေတာ ဖြစ်ပါတယ်။ အာမင်။ ကျွန်တော်တို့ နောက်တစ်ချက် ဆက်ကြည့်ရအောင်။ ကောရိန္သုဩဝါဒစာ ဒုတိယစောင် အခန်းကြီး 8 အပိုဒ်ငယ် 9 ကို ကြည့်တဲ့အခါမှာ သခင်ယေရှုဟာ ဆင်းရဲနေသောသူဖြစ်တဲ့ ကျွန်တော် ကျွန်မတို့ စည်းစိမ်စီးလာအောင်၊ ချမ်းသာလာအောင်၊ ကြွယ်ဝလာအောင်၊ ကျန်းမာသောသူ ဖြစ်လာအောင်၊ ဘုရားဘုန်းတော် ထင်ရှားသောသူ ဖြစ်လာအောင် ရှင်ပြန်ထမြောက်ခဲ့တယ်ဆိုတာ ဖော်ပြထားပါတယ်။ အာမင်။ ဒါဆိုရင် ယနေ့ သခင်ယေရှုဟာ အသက်ရှင်နေသော ကယ်တင်ရှင်ဘုရား ဖြစ်ပါတယ်။ ကျွန်တော်တို့ နောက်ဆုံး ကျမ်းပိုဒ်အနေနဲ့ ဆက်ကြည့်တဲ့အခါမှာ ပေတရုဩဝါဒစာ ပထမစောင် အခန်းကြီး 3 အပိုဒ်ငယ် 18 ကို ကြည့်တဲ့အခါမှာ ကျွန်တော် ကျွန်မတို့ကို ဘုရားသခင်ဆီမှာ ပို့ဆောင်ခြင်းအလို့ငှာ ဤကဲ့သို့သောအမှုကို ပြုပေးခဲ့တယ်ဆိုတာကို ဖော်ပြထားပါတယ်။ ချစ်တော် ဓမ္မမိတ်ဆွေများခင်ဗျာ၊ သခင်ယေရှုခရစ်တော်ကို ယုံကြည်လက်ခံသောသူများဟာ သခင်ယေရှုအားဖြင့် အဖခမည်းတော်ရဲ့ အိမ်တော်မှာ သားသမီးဖြစ်ခွင့်၊ အိမ်တော်သားဖြစ်ခွင့်၊ ဘုရားသားသမီးဖြစ်ခွင့် ရပါတယ်။ သခင်ယေရှုကို အမှီမပြုလျှင်၊ သခင်ယေရှုကို မယုံကြည်သောသူသည် အဖရဲ့အိမ်တော်မှာ နေစရာအကြောင်း မရှိပါ။ သို့သော် သခင်ယေရှုကို အမှီပြုသောသူ၊ သခင်ယေရှုကို ယုံကြည်သောသူ၊ သခင်ယေရှုကို ဝန်ခံသောသူဟာ ကောင်းကင်နိုင်ငံမှာ သခင်ယေရှုဟာ ကျွန်တော် ကျွန်မတို့ကို ဝန်ခံမှာ ဖြစ်ပါတယ်။ အာမင်။ ဒီကနေ့ နှုတ်ကပတ်တော် ကြားရတဲ့အတိုင်း ချစ်သော ဓမ္မမိတ်ဆွေများ အားလုံးပေါ်မှာ ဘုရားသခင် ကောင်းချီးပေးပါစေ။ အာမင်။